ଏଇଟା କଣ ଛତୁର ମଞ୍ଜି ଏଇଟା ନା ତା ଭିତରେ କେମିତି ମଞ୍ଜି ଅଛି ଛୋଟ ଛୋଟ ତ ୟା କାଚ ଅଜାଡ଼ି ଦିଅ ତା ଦେହରେ ଭାଙ୍ଗିଲେ ଦେଖିବ ବୁଝୁ ମାନେ କି ବେସନ ମଇଦାଣ ସିଧାରେ ଅଛି ସିଧାରେ ଏଇଟା ତ ପୁରା ଭଣ୍ଡା ମଞ୍ଜି ଭଳି ଲାଗୁଛି ଭଣ୍ଡା ମଞ୍ଜି ତୁ ଜାଣିଛୁ କଣ ଶିଖି ମଞ୍ଜି ମଞ୍ଜି କି ମଞ୍ଜି ଛତୁ ମଞ୍ଜି ତୁ ଜାଣିନୁ କହିବଟି ଆଇ ତୁ ଜାଣିନୁ ଏଇଟା କ'ଣ ଛତୁ ମଞ୍ଜି ଫୋନ୍ ଆସୁଛି କହୁଛି ଦେଖ ହେଲା ଏଇଟା ତା ଦେହରେ କଣ ମିଶିଲା ଏ ଯୋଉ ଚୋକଡ଼ ଚୋକଡ଼ ପାଣି ଫାଣି ପଡିବ ନା ସେମିତି ଛତୁ ହେଲେ ପଳିଲେ ଖାଇବୁ ଛତୁ ମୋଟା ଟିକେ ହେଲେ ତଳକୁ ଲାଗିବ ନହେଲେ ତଳକୁ ଖାଲି ତେଲ ଲୁଣ ପକଉ ବାହାରିବି ଭଲ ଆଚ୍ଛା ଆଉ ପୁରା ପୁଣି ଫୁଟା ପାଇବ ନା ବୋ ସାଇଡ଼ ବୋ ସାଇଡ଼ ଏପଟେ ଯାଇ କିଛି ନାହିଁ ଗୋଟେ ଦଉନୁ ଚାରିଟା ସେ ଘୋଡ଼େଇ ହବ ବା ଖୋଜିବେ ମଝିରେ ବାହାରିନି ଜିନିଷ
चारि मंजी गोटे तले पड़ जाइछ चारि थाप हबो ऊपर सब दि हबो कम कम दे सैड बॉल बॉलिंग वाली सैड लगी वो सब आपके इतने बेसिक फुटबॉल ना सिक्स टू चलो सैड दे वाली तुम दो दो तो पुला दो दो नाइन नाइन मात्रा ना तो मात्रा का वो लोग लगी ना तो लोग आउ आपर दे हबनी बा आउ दे हबो आउ अर से नै लगमला दे दे रो कोन ना अगण आ गुडा सो मंजीटा तळे पड से सेडु कुट्टा कमला गरा आनी ता दे दे ए दीटा केन देई परबो मंजीटा तळे पड मंजीटा बळ बळ करे ना सितरे पडिया दरकार नै से खाली हपी ना ताको आउ ता छुनी गिरी पके जाला दीटा ताकाली छेसी देवा आउ आउ से दी रोकिता यार